ཡ་ཇུ་ལེ། ཏེ་ནེ་འི་སྔགས་པོ་ཁྱེར་ཏེ་ཨོཾ་ཁ་ལེ་ཁ་ལེ་ཝ་ལེ་ཏེ་སྭཱ་ཧཱ། ཨོཾ་ཁ་ལེ་ཁ་ལེ་ཝ་ལེ་ཏེ་སྭཱ་ཧཱ་ཞུས་ཏེ་སིལ་ལ་མཛད་ཅེས་ཨིན་ནོག། ཏེ་འི་སྔགས་པོ་ཁྱེར་ཏེ་ན་ཏེ་ནེ་ང་ཏང་ཨི་ཏུ་ལུས་ཤེས་ས་ལ་ད་ང་ཏང་ཨི་ཏུ་མ་ནེ་ལུས་ས་མ་ནོག་པ། སོང་པ་སང་ཏེ་ནེ་ང་ཏང་ཨི་ཏུ་ལུས་ཤེས་སི་སྔགས་ཏེ་ནེ་ང་ཏང་ཅི་ཞིག་ང་ཏང་ད་ཕྱག་དཔེ་ཞིག་གཟིགས་ས་འགྲོ། ཏེ་ནེ་ང་ཏང་བཀའ་དབང་བཀའ་ཆོས་ཤིག་ཉན་ན་མཛད་ད་འགྲོ། ཏེ་ཙ་ནེ་ང་ཏང་སེམས་རྒྱུད་ལ་མ་ནེ་ལུས་ས་མི་རུག་པ། ཨི་ཏུ་ལུས་ས་མི་རུག། ཨེག་དམ་ང་ཏང་བཞེད་ཆ་རུག་ཧ་ལ། ད་ཏེ་བོ་མི་བཞེད་ཅེས་སི་ཏེ་ནེ་སྔགས་ཨིན་ནོག་མོལ་ལ་ནོག། ད་ཡོད་ཁྱེར་ཏེ་མདོ་མང་ས་ན་ཡོད་ཀྱག་ཞུ་ནོག་ཧ་ལ། སྐྱོད་པ་སང་ཏེ་ནེ་ཉེ་ཞ་ཚང་མས་ཏེ་ནེ་ཡོད་གང་མང་ས་ག་མཛད་དུ་ཅེས་ཨིན། ཏེ་ནེ་ང་ཏང་གཅིག་གཉིས་ཤིག་བསགས་ཏེ་ཕན་ཅི་མེད་ཀྱག། ཏེ་ནེ་སྟོང་ཁྲི་འབུམ་བསགས་ཐུབ་ན་ཏེ་ནེ་ང་ཏང་ཏེ་བོ་ང་ཏང་བདེན་པའི་ཏེ་ནེ་ཏེ་ཀ་ནེ་ང་ཏང་ཁྱད་ཕ་རག་ང་ཏང་ལེབ་ཅེས་ཡོད་དེ་ནོག་ཧ་ལ། སྐྱོད་པ་སང་ཚང་མས་ཏེ་ནེ་གང་མང་མང་ས་ག་མཛད་དུ་ཅེས་ཨིན། ཡ་ཇུ་ལེ།